ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເຊັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 19 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວເຮົາຄາ ຕອນນີ້ດຽວຕັ້ງຂ່າວງາວນີ້ຄະເນາະ, ຕາງຝ່າຍທັບຊຶກປະຕິມາສູງຈຶງໃຕ້ SSPP SSA ເຮົາຄາ ໄດ້ອອກລີກຂໍ້ຊີ້ສັ່ງນີ້ຄະເນາະ ເໝືອນໜັງຕາງທັບຊຶກໃຕ້ RCSS ອອກນັ້ນນີ້ຄະ. ໃນລີກຂໍ້ຊີ້ສັ່ງນັ້ນ ໄດ້ຊີ້ສັ່ງກຶດຕຶກການຕັ້ງຂອງສີເອົາຄືນຈຶງໃຕ້ RCSS ນີ້ຄະ. ດຽວຕັ້ງຂ່າວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ໃນລີກຂໍ້ຊີ້ສັ່ງນັ້ນແຕ້ມຕ່າງໄວ້ວ່າ ປະລອງຕັ້ງ ລອງເຕໄລກຶດຕຶກການຕັ້ງຂອງສີເອົາຄືນຈຶງໃຕ້ RCSS ນີ້ຄະ. ຂໍ້ທີ 1 ໃຫ້ເປັນລອງຮັບຕອນຄືນ ຫ້ອງການຝ່າຍກຽດເຂຂອງສີເອົາຄືນຈຶງໃຕ້ RCSS ອອກລີກຊີ້ສັ່ງລົງເຖິງ ຕີຜວນໂຫ ຜູ້ກອນທັບໃນຂອງສີເອົາຄືນຈຶງໃຕ້ RCSS ເມື່ອໃນວັນທີ 16 ເດືອນທັນວາ 2025 ນັ້ນວ່າມາ ລອງຕຽມໄລ່ແຜນຈັດຊຶກ SSPP SSA ໃນແກ່ວັນທີ 16 ຕໍ່ມາເຖິງໃນວັນທີ 25 ເດືອນທັນວາ 2025 ເສ ເງົາງຸນປະຕິມາສູງຈຶງໃຕ້ SSPP SSA ເຮົາຄາກໍຈັ່ງໄດ້ອອກລີກຊີ້ສັ່ງລົງເຖິງຕີທັບ SSPP SSA ເຮົາ ລອງຕຽມໄລ່ແຜນຈັດຊຶກຢື້ຂອງສີເອົາຄືນຈຶງໃຕ້ RCSS ມາຢູ່ນີ້ຄະ. ສອງ ໃນຄາວດັ່ງກຶດຕຶກການຕັ້ງຂອງສີເອົາຄືນຈຶງໃຕ້ RCSS ໃນທັບຊຶກປະຕິມາສູງຈຶງໃຕ້ SSPP ເຮົາຄາທັງເຊັງ ແຜວມີໄວ້ຕີໃດກໍເຕໄລເອົາຕີຢູ່ໄວ້ດີງາມເສ ເຕໄລກຶດຕຶກການຕັ້ງຂອງສີເອົາຄືນຈຶງໃຕ້ RCSS ເຂົ້າກວ່າຢູ່. ລອງກຶດຕຶກການຕັ້ງຂອງສີເອົາຄືນຈຶງໃຕ້ RCSS ໃນກ່ຽວຂ້ອງພາຍທັບ SSPP SSA ເຮົາ ຕຽມໄລ່ຮ່າງໜ້າຊຶກ ຈັດຊຶກຕຶກຕໍ່ຂອງສີເອົາຄືນຈຶງໃຕ້ RCSS ເຂົາອ່ອນຕັ້ງ. ກ້ວຍກາສັງວ່າຝ່າຍເຂົາປົນແປນຕຶກຢື້ມາຈຶ່ງມີສູນໄລ່ກຽດເຂຕຶກຢື້ຄືນກູ່ຄາວຍາມນີ້ຄະ. ຂໍ້ທີ 3 ໃນຄາວຕັ້ງການກຶດຕຶກກັນໃນໜັງຫືຕຽມໄລ່ມີບັນຫາກັນເສແລະ ເຖິງຊັ້ນຄືນໄລ່ບຶດຢື້ຕຶກຕໍ່ກັນທັບ SSPP SSA ເຮົາ ຕັ້ງທັບຂອງສີເອົາຄືນຈຶງໃຕ້ RCSS ຕຽມໄລ່ເຂົ້າອອກກວ່າມາສູ່ກັນ ເຕໄລຢູ່ໄວ້ຕີໃຜຕີມັນກ້ວຍວ່ານີ້ຄະ. ຂໍ້ທີ 4 ຂໍ້ຊີ້ສັ່ງເງົາງຸນ ລອງເຕໄລກຶດຕຶກການຕັ້ງຂອງສີເອົາຄືນຈຶງໃຕ້ RCSS ໃນ ໜັງຫືຜູ້ປ້ອງກັນຊຶກເຮົາຄາເຕ ຈັ່ງຊີ້ສັ່ງລົງເຖິງທັບ SSPP SSA ເຮົາ ຈັບຊ້ອມເຮັດສ້າງຈອມອຳເທງອຳກາດນັ້ນຈັ່ງໄດ້ຕົກນາຍສົ່ງເຖິງມາຢູ່ນີ້ຄະເນາະ ຈອມໂດຍຂໍ້ສັ່ງພາຍໃນມີເສນີ້ຄະ. ອັນນີ້ກໍເປັນຂໍ້ປືນເຜົານີ້ຄະເນາະ ຄືນຮັບຕອນຕັ້ງຝ່າຍ RCSS ນີ້ຄະ. ກໍແປວ່າເມື່ອວັນທີ 16 ນັ້ນ ຕັ້ງຝ່າຍ RCSS ນີ້ຄະເນາະ ໄດ້ປືນເຜົາ ໄດ້ກຶດຕຶກການຕັ້ງ ຕຽມໄລ່ຮ່າງຊຶກ ຕຽມໄລ່ແຜນການຊຶກຕໍ່ SSPP ນີ້ຄະເນາະ. ກຳໄດ້ຕັ້ງຝ່າຍ SSPP ກໍຄືນປືນເຜົານີ້ຄະເນາະ ກໍລາດວ່າເຕກຶດຕຶກນີ້ຄະ ເຕຮັບຕອນນີ້ຄະເນາະ ໃນຂໍ້ປືນເຜົາ RCSS ໃນຢູ່ນີ້ຄະ. ອັນນີ້ກໍເປັນໄດ້ວ່າເປັນຂ່າວດີນີ້ຄະເນາະ ເປັນໄດ້ວ່າເປັນຂ່າວດີປອດອ່ອນຕອນໜຶ່ງນີ້ຄະ. 10 ວັນນີ້ກໍຍິນຊົມຊອມເຕ້ໆຄະ ຕັ້ງສື່ຂ່າວຄະ ມຸງມອງເຂົ້າຫັນນີ້ຄະເນາະ ຕັ້ງສອງໝູ່ສອງຈຸ້ມນີ້ຄະ ອຳໂຮມກັນເປັນໝູ່ໜຶ່ງຈຸ້ມດຽວກໍອຳປຶດຢື້ກັນ ແລ້ວກໍພີ່ນ້ອງຄົນເມືອງຍິນຊົມນະເຍາະນີ້ຄະເນາະ. ເພາະວ່າເປັນໝູ່ເປັນຈຸ້ມໂຮມກັນເສຕຶກຕໍ່ຜູ້ຂຽນໃນພີ່ນ້ອງຄົນເມືອງໃຕ້ເຮົາຄາໜຶ່ງແຄນຍິນຊົມນີ້ຄະ. ກໍເພື່ອວ່າເມື່ອດຽວໃນອຳກາຄົນເມືອງກ້ວຍອັນຢູ່ໄວ້ພາຍໃຕ້ຜູ້ຂຽນເຂົາຂີ້ເນັກເຕັກເຕງນີ້ຄະ. ຊຶກໃຕ້ເຮົາຄາກໍຖືກຜູ້ຂຽນຂີ້ເນັກເຕັກເຕງເໝືອນກັນ. ຮຽງແລວ່ານັ້ນນະ ເຮົາຄາດ້ວຍໃນເມືອງໃຕ້ປອດຫ້ອງນັ້ນນີ້ຄະ ພີ່ນ້ອງເຂົາກໍເຕຮູ້ກັນຢູ່ນີ້ຄະເນາະ. ບໍ່ອຳລາດວ່າເຂົາຂີ້ເນັກເຕັກເຕງ ຊ້ຳເຕໃຊ້ຂໍ້ຄວາມອັນໃດນີ້ຄະ ໃນເມືອງໃຕ້ປອດຫ້ອງໃນຫຼາຍປອກຫຼາຍກຳນະເຍາະນີ້ຄະເນາະ. ອັນເຮົາຄາຫັນຜູ້ຂຽນຂີ້ເນັກເຕັກເຕງ ອຳນາດໂລເຮົາເຊິ່ງໃນນີ້ຄະ ເຖິງຄາວຍາມເຍາະນີ້ຄະເນາະ ເຮົາຄາເຕໄລຮ່ວມມືກັນ ເຖິງຄາວຍາມເຍາະ ເຮົາຄາເຕໄລພ້ອມສຽງເປ່ງປາກກັນເສແລ ຄືນປົກປ້ອງພວກຄົນເມືອງ ແລະ ປົກປ້ອງຄົນເມືອງ ປົກປ້ອງເມືອງໃຕ້ເຮົາຄາໃຫ້ຂຶ້ນໃຫຍ່ມາສູງ. ມັນເຖິງຄາວຍາມມັນເຍາະ 60 ປີເຍາະ 60 ປີ ຈຳເຖິງ 70 ປີເຍາະນີ້ເນາະ. ເພາະວ່າເຮົາຄາເຕຍຶດຄາວຍາມກວ່າທີ່ໆ ກໍເຕຊຸມຄາວຍາມຫຼາຍໆກວ່າເຍາະນີ້ຄະ. ສືບສະແນວຄາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ເມືອງໄທໄລ່ຖອນຄືນວັດໄວໝາຍຜາງ ຄົນຕ່າງເມືອງອັນເຮັດຜິດໝາຍມີຕາ 56 ເກາະ ດຶກທັດທອງແທງໝອກ 200 ເກາະນີ້ຄະ. ທີ່ໃນເຈຕອນການຈະນະບູລີເມືອງໄທນັ້ນ ຜາຍມີປຸນພອນເຂົາໄລ່ຖອນແປດຄືນວັດໄວໝາຍຜາງຄົນຕ່າງເມືອງ ເຊິ່ງອັນມາມີໄວ້ກັບໂຕທີ່ໃນເມືອງໄທຕາ 54 ເກາະ ຍ້ອນເປີມີຕາງຜິດອັນກ່ຽວຂ້ອງຈອມລອງຜາຍໂຫມລົມຊຶ່ງເມືອງວ່ານີ້ຄະ. ຂ່າວການຈະນະບູລີແຕ້ມບອກກວ່າວ່າ ປົນມາເມື່ອໃນວັນທີ 16 ເດືອນທັນວາ 2025 ຄາວຍາມໄວ້ວັນນັ້ນ ນາຍສຸລິຍະສັກ ເໝືອນອ່ອມ ແນ່ເນາະ ອັນເປັນຜູ້ກອນເຈເວງສັງຂະບູລີ ອີກໂດຍຜູ້ມີບຸນພອນຜາຍພອງງາມເຂົາ ເຮັດບາງກຸ່ມໂດຍລອງຜາຍໂຫມລົມລອງມັນກຶມຈຶ່ງເມືອງ ປ ບາງກຸ່ມນັ້ນໄດ້ຈັດເຮັດຈ້ອມໜັງຂໍ້ຊີ້ສັ່ງຜູ້ກອນເຈດອນ ໃຫ້ໄດ້ກຸມກຳປັກເປິງໝາຍມີກ່ຽວລອງຕ່າງເມືອງ ແລະ ລອງໂຮມລົມໃນ 13 ຈີເວງ ໃນເຈດອນການຈະນະບູລີ ເປິງລົງມັນຈ້ອມແດນດິນໃນຄະ. ໃນບາງກຸ່ມໄດ້ອຸບກຸມກັນແຕບຕັດວ່າ ຄົນຕ່າງເມືອງເຈີອັນມາໄດ້ວັດໄວ້ໝາຍຜັງ ຢູ່ໄດ້ໂຈຄາວ ເໝືອນໜັງໄວ້ພື້ນທີ່ສູງໄວ້ 10 ປີ ແລະ ເຈີອັນມາໄດ້ໝາຍຜັງໄທ ໂອນເປັນຄົນເມືອງໄທ ເຈີນັ້ນສັງວ່າເຮັດຜິດປັກເປິງໝາຍມີເສຍແລະ ລຸມຕະລາແຕບຕັດປັນຕ່າງຜິດ ຕົກຄຳຄອກເຍົາໃນເຊິ່ງ ໃຫ້ໄດ້ຖອນອອກແປດຊື່ເຂົາໃນເສັ້ນສາຍໝາຍຄົນເມືອງໄທ ຮູບຊິມແປດໝາຍຜັງໄວ້ກັບໂຕເຂົາແປດ. ລອງໃນໄດ້ເຮັດຈ້ອມປັກເປິງໝາຍມີອັນອອກໄວ້ເມື່ອໃນວັນທີ 15 ເດືອນທັນວາ 2559 ປົນມານັ້ນໃນຄະ. ອັນທີ່ຖອນແປດໝາຍຜັງໃນທີ່ມີຢູ່ 54 ກໍ ໃນນັ້ນອັນມີຕ່າງຜິດກ່ຽວລອງຢາເມົາກຳ ທີ່ມີ 27 ກໍ, ຕ່າງຜິດອອນຄົນຕ່າງເມືອງເຂົ້າມາໃນເມືອງໄທສອງກໍ ແລະ ຕ່າງຜິດປົນແປນໝາຍມີປັກເປິງ ຊິມແປງໂຄຕຶນໂຄແຮ່ສະພາວະ ເໝືອນໜັງຢາປ່າໄມ້ປ່າເຖື່ອນຫ້າກໍ, ຕ່າງຜິດຕ່າງເຊື້ອຕ່າງເປິງ ເໝືອນໜັງເປັນເພຕໍ່ສາຍໃຈຄົນຂອງເปิ้ນ ລູ້ຊຸມລະ ຕ່າງຜິດກ່ຽວເລີຍເຄື່ອງອາວຸດ ຫຼັກໜັກກອງກາງລະ ລູຫຼາຍກັ້ນຈັນລະ ຜິດໝາຍມີເສັ້ນຕາສາຍຕ່າງລະ ເຊັ່ນເຈີນັ້ນມີຢູ່ 20 ກໍໃນຄະ. ເລີເຊັ່ນນັ້ນ ເມົາກ້າຄົນຕ່າງເມືອງອັນມີຕ່າງຜິດກ່ຽວກັບເລື່ອງລອງໂຮມລົມມັນກຶມ ແລະ ຕຶກທັດທອງຊັບເສ ຕາທີ່ຖອນແປດວັດໄວ້ໝາຍຜັງກໍໄດ້ມີແທງຢູ່ 200 ກໍແນໃນຄະ. ເຈດອນການຈະນະບູລີໃນແຜ່ນດິນຕິດຈັບກັນຕັ້ງເມືອງຍາງເຜິກ ແລະ ເມືອງມອນ ເມືອງໂຮມຕຸມເສ ໃກ້ໆມີລອງລະຍັບໄຫຼກົ້ນຫຼອມເຂົ້າເມືອງໄທນຳເຕະໆໃນຄະ. ເອົາຄະ ໃນກໍເປັນຂ່າວງາວໃນຄະເນາະ ງາວລາຍ ທາງຝ່າຍເມືອງໄທເຂົາກໍໄດ້ມີລອງອຸບໂອ້ກັນໃນຄະ ໄດ້ໃສ່ກັນເສຍແລະຕິດຖອນແປດໝາຍຜັງໃນຄະເນາະ ພີ່ນ້ອງອັນໃນເມືອງໂຮມຕຸມໃນຄະ ອັນມາໄດ້ວັດໄທເຊິ່ງນັ້ນແລະສັງໃນຄະເນາະ ແລ້ວກໍອັນໄດ້ວັດ 10 ປີເຊິ່ງນັ້ນກໍຈ້າງເຕະຍາຖອນແປດເໝືອນກັນໃນຄະ. ສັງເຈີວ່າເຮັດຜິດໝາຍມີເມືອງເปิ้ນຄະນະ. ສືບສະແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງລອງ ປາງຕຶກເປັນຮາວແຮງ ທີ່ໃນຊີເວງປາງລອງ ແລະ ຄົນເມືອງອ່ອນກັນໄດ້ປາຍເພແທງຕັ້ງນຳໃນຄະ. ຄົນເມືອງໃນພື້ນທີ່ເຂົາລາດວ່າ ໄດ້ຍິນສຽງປຶດຢື້ກັນ ເມື່ອຄາວຍາມກາງໃນ 5 ໂມງ ທີ່ຮິມບ້ານຊ່ອງປຽວ ຈີເວງປາງລອງ ເມືອງໃຕ້ປອດຈ້ານເສຍແລະ ຄົນເມືອງອ່ອນກັນໄດ້ປາຍເພແທງໃນຄະ. ໃນວັນທີ 17 ເດືອນທັນວາ 2025 ຄາວຍາມກາງໃນເຊົ້າ 5 ໂມງນັ້ນ ຕັບຊຶກມານ ຕັບຈຸ້ມລຸກຟື້ນເຂົາມີລອງປຶດຢື້ກັນ ທີ່ຮິມບ້ານຊ່ອງປຽວ ຈີເວງປາງລອງ ແລະ ຄົນເມືອງຕົກໃຈອ່ອນກັນປາຍເພຊຶກແທງໃນຄະ. ຄົນເມືອງໃນພື້ນທີ່ກໍໜຶ່ງລາດວ່າ ປາງຕຶກໃນເຕເປັນຜາຍຈ້ານເວງປາງລອງ ທີ່ບ້ານຊ່ອງປຽວຄະ. ສຽງໝາກລົງກອງລົງເຊິ່ງໃນກໍຍິນຕັ້ງໃນຍາວຄະ. ຄົນບ້ານອັນຄຳໄວ້ໃນປາງຕຶກໃນໄປສ້າງໄປອອກມາກໍມີຄະ. ຝ່າຍລຸກຈຸ້ມລຸກຟື້ນກໍໜຶ່ງລາດວ່າໃຈຄະ ປາງຕຶກໃນເປັນເມື່ອໃນວັນທີ 17 ເດືອນທັນວາ 2025 ຄະ ຝ່າຍຕັບຊຶກມານຕັບກອງຄະມະຍາ 336 ອັນປັກເສົາໄວ້ທີ່ເວງຜາຍຂຸນນັ້ນ ຢື້ໝາກລົງ ຊ່ອຍຄົນເຂົາຢູ່ຄະວ່າໃນ. ປົນມາໃນວັນທີ 18 ເດືອນທັນວາ 2025 ນັ້ນ ຕັບຊຶກລຸກຟື້ນຢ່າງແຫຼງ ແລະ ຕັບໂຮມຕຸມເຂົາ ຕຶກຊິມໄດ້ຕັບປາງເສົາຊຶກມານໂຮງປາລິຫານ ທີ່ໃນບ້ານຊ່ອງປຽວ ເຈເວງປາງລອງນັ້ນເສຍແລະ ປາຍເສຍນັ້ນກໍເຕຫາງເດືອນທັນວາ ໃນປີ 2024 ຕັບຊຶກມານຂຶ້ນເອົາເອນແຮງຕັ້ງນຳ ໂທຊຶກເຂົາຕຶກຂຶ້ນ ແລະ ຕັບຈຸ້ມລຸກຟື້ນເຂົາໄດ້ຖອຍອອກປັນຄືນໃນຄະ. ຕັບຊຶກລຸກຟື້ນປິວຫາໝາຍໜຶ່ງເມືອງໃຕ້ປອດຈ້ານ ປືນຜາໄວ້ວ່າ ຕັ້ງແຕ່ໃນວັນທີ 6 ເດືອນທັນວາ 2025 ນັ້ນມາ ຕັບຊຶກມານ ໂຮມຕັ້ງຕັບຊຶກປີດຸຈິດປາໂອ PNO ເອົາເອນແຮງໝອກ 600 ປາຍເສຍ ໂທຊຶກມາຕັ້ງບ້ານນ້ຳໄມ້, ບ້ານຈ້າງຈ້ອຍ, ບ້ານດອຍຫຼົງ ອັນມີທີ່ແດນດິນເວງຜາຍຂຸນ ຢອງຫ້ວຍເຊິ່ງນັ້ນແລະ ປາງຕຶກເປັນຮາວແຮງໄວ້ໃນຄະເນາະ. ເອົາຄະ ໃນກໍເປັນຂ່າວງາວງາວລາຍປາງຕຶກໃນຄະເນາະ ທີ່ບ້ານຊ່ອງປຽວໃນຄະ ປາງຕຶກຮາວແຮງ ແລະ ເຮັດໃຫ້ຄົນເມືອງໄດ້ອ່ອນກັນງຶ້ງປາຍເພໄວ້ຊົ່ວຄາວໃນຄະ. ເອົາຄະ ກຳລື່ນສຸດໃນກໍຍິນຊົມນັບຢອມກຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາດັ່ງເສງຢູ່ຄະ. ເອົາ ຍິນຊົມນັບຢອມຢ່ານຳເສ ຂ່າວຊາຍກໍລຽມາສົ່ງຄະ.